ຕິໂຫນຕຸ ຍາ ພູຕານິ ສະມາຄະຕານິ ພົມມານິ ວາ ຍານີວາ ອັນຕະລິກເຂ ຕະຖາຄະຕັງ ເທວະມະນຸດສະພູຊິຕັງ ທຳມັງ ນະມັດສາມະ ສຸວັດຕິໂຫນຕຸ ຍານີທະພູຕານິ ສະມາຄະຕານິ ພົມມານິວາ ຍານີວາ ອັນຕະລິກເຂ ຕະຖາຄະຕັງ ເທວະມະນຸດສະພູຊິຕັງ ສັງຄັງ ນະມັດສາມະ ສຸວັດຕິໂຫນຕຸ ຣັດຕະນະສຸດຕັງ ອັບປະມາໂນ ພຸດໂທ ອັບປະມາໂນ ທຳໂມ ອັບປະມາໂນ ສັງໂຄ ປະມານະວັນຕານິ ສິລິສະປານິ ອະຫິ ວິສສິກະ ສະ ປາລະມີສຳປັນໂນ ອິຕິປິໂສ ພະຄະວາ ພຸດໂທ ສຳປະຍຸດຕະຍາໂນ ອານັນຕາທິຄຸນາ ສະມະນາຄະໂຕ ໂສ ພະຄະວາ ໄຂເນາະ ໂອ້ ຫຼາຍ ພິທີໃສ່ບາດເນາະ ໃສ່ບາດເຮືອນງານ ແຈກເຂົ້ານຳແມ່ໃຫຍ່ ແມ່ໃຫຍ່ກຳ ໄຊຍະມາ ສີແຕກເລີຍພີ່ນ້ອງເນາະ ຖືວ່າປັດຈຸບັນນີ້ກະກຳລັງໃສ່ບາດຢາດນ້ຳ ສົ່ງບຸນສົ່ງກຸສົນເນາະ ເຖິງດວງວິນຍານເນາະ ອັນນີ້ກະຖືວ່າຕາມຮີດຄອງປະເພນີຂອງພວກເຮົາ ທີ່ເຄີຍປະຕິບັດກັນມາ ພີ່ນ້ອງເຮົາເນາະ ຖືວ່າຄວາມເຊື່ອ ຕາມບໍລິສັດຂອງພວກເຮົາ ລາງຄົນເພິ່ນວ່າໄດ້ຫຼືວ່າບໍ່ໄດ້ ສ່ວນຫຼາຍກໍຈະເວົ້າໄປແບບມໍ່ໆນັ້ນແຫຼະ ບໍ່ໄດ້ດອກເພິ່ນວ່າ ມີແຕ່ຍາຄູນີ້ໄດ້ ເພິ່ນວ່າ ຫ້ວຍ ເພິ່ນກໍສົ່ງບຸນໃຫ້ນັ້ນແຫຼະເນາະ ກໍໄດ້ມາກິນ ໄປໃຫ້ແຕ່ພະກໍບໍ່ແມ່ນໃດ ກ່ອນຊິໄດ້ນີ້ບໍ່ແມ່ນງ່າຍ ເພິ່ນກໍເນາະ ເທເທື່ອແຕ່ເທື່ອແຕ່ນເນາະ ບໍ່ແມ່ນຊິງ່າຍພີ່ນ້ອງ ບໍ່ຕ້ອງເວົ້າງ່າຍໆເດ້ ເພິ່ນອຸທິດໃຫ້ກໍ ໂອ້ຍ ມາຮັບຈັບເອົາ ເຫັນບໍ່ ຈັກໜ້ອຍນີ້ ຈັນຈ່ອຍເພິ່ນຊິເທດສູ່ຟັງນີ້ ເສດຖີຂີ້ຖີ່ ບໍ່ເອົາເຂົ້າມາໃຫ້ຍາຄູຈັກໜ້ອຍ ມີແຕ່ໄປສົ່ງເອງ ນັ້ນ ບໍ່ໄດ້ກິນຈັກເທື່ອໃນນັ້ນແຫຼະ ມັນມີມື້ໜຶ່ງ ກໍພໍດີຝົນຕົກຟ້າລົງ ມັນນ້ຳຖ້ວມ ເພິ່ນໄປບໍ່ໄດ້ ມັນໄປພໍ້ພະສົງໜຶ່ງອົງ ກໍເລີຍໄດ້ຖວາຍພາເຂົ້າກິນ ກໍເລີຍລູກເພິ່ນກໍໄດ້ກິນເຂົ້າ ນັ້ນ ມັນເປັນຈັ່ງຊັ້ນນະພີ່ນ້ອງ ຢ່າຂີ້ຖີ່ ຢ້ານແຕ່ເພິ່ນສັນເນາະ ບັດຜົນສຸດທ້າຍ ບັດລູກຜູ້ຕາຍ ບັດບໍ່ໄດ້ກິນ ນັ້ນ ແນວນັ້ນແຫຼະ ມັນເປັນປະຫວັດມາພີ່ນ້ອງເນາະ ຈັກໜ້ອຍເພິ່ນຊິເທດໃຫ້ຟັງເນາະ ສ່ວນໃຫຍ່ກໍບໍ່ຈະຄ່ອຍຈື່ດອກພີ່ນ້ອງ ບໍ່ຈະເອົາໃຈໃສ່ປານໃດ ຕ້ອງຟັງເນາະ. ໃກ້ນັ້ນແຫຼະ ພີ້ມານັ່ງພີ້ ເພາະວ່າປິ່ນໜ້າມາພີ້ເດ້ ຟັງເທດ. ບໍ່ ຢູ່ພີ້ກໍໄດ້ລະ.